ଏଟାର ବି ବହୁତ ବଢିଆ ବଢିଆ ଡିଜାଇନ ଆସିଛି ଦେଖ। Cotton tissue. Cotton tissue. ଆଉ ବ୍ଲାଉଜ ପିସ୍ ବି କଟନ ଟିସୁ। ଟ୍ରେଣ୍ଡିଂ ରେ ଚାଲୁଛେ। ଘରକେ ଯିଏ ଆସବେ, କମ ବେଶୀ ହେଇଯିବା। ବ୍ଲାଉଜ ପିସ୍ ୱାର୍କ ଆସି ଯାଉଛି। ମାର୍କେଟ ଅପେକ୍ଷା ବହୁତ କମ ପ୍ରାଇସ ରେ ଆପଣ ମାନେ ଇନୁ ପାଇ ପାରବେ ଶାଢ଼ୀ ମାନେ। ପୁରା ଫାଇନ ସୂତା, 120, 120। ଷ୍ଟାର ମିଲନ ରେ ଆସି ଯାଇଛି। ଏଟା ଗୋଟେ ବହୁତ ରେସ୍ ଚଲୁଛି। ଷ୍ଟାଣ୍ଡାର୍ଡ ବର୍ଡର ରେ ନୂଆ ଆସିଛେ ଦେଖୁନ୍। ଡିଜାଇନ କେତେ ସାରା କଲର ଅପସନ ଆସି ଯାଉଛି। ବହୁତ ଟ୍ରେଣ୍ଡିଂ ରେ ଚାଲିଛି। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁଁ ଜେ ଲଙ୍ଗୁର ବାବା ବସ୍ତ୍ରାଳୟ ନିକେ। ନମସ୍କାର, ଜୟ ମା ସମଲେଇ। ଆଜି ଗୁଟେ ଜିନିଷ ପଚରଉଛନ୍ ସବୁବେଲେ, ତଲେ ଆଡ୍ରେସ ଦିଆ ବି ହଉଛେ, ହେଡଲାଇନ ରେ ଦିଆ ବି ହଉଛେ, ଆଉ ବାରମ୍ବାର ପଚରଉଛନ୍। ଆମରଟା ହଉଛେ ସମ୍ବଲପୁର, ପ୍ରପର ସମ୍ବଲପୁର, ସମଲେଶ୍ୱରୀ ମନ୍ଦିରରୁ 100 ମିଟର ହେବା, ବଡ଼ବଜାର ଛକ, କୁଷ୍ଟାପଡ଼ା। ଆଉ ଦୁକାନଟା ସବୁଦିନ ଖୁଲା ଅଛେ, କେଭେ ବନ୍ଦ ନାଇଁ ହୁଏ। ଦ୍ୱିପହରେ ବି ଖୁଲା ଅଛେ। ସକାଲର 8ରୁ ରାତି 9 ବଜେ ତକ୍ ଖୁଲା ଅଛେ। ଆଉ ଯେ ଅନଲାଇନରେ ବି ମଗାବା, ଯେତେ ଦେଖଉଛୁଁ, ସେ ଭିତରୁ ସ୍କ୍ରିନଶଟ ନଉନ୍। ଏକ୍ସଟ୍ରା 2000ରୁ 3000 ଫଟୋ ଦଉନ୍ ବୋଲେ ଆମେ ଦେଇ ନାଇଁ ପାରୁ। ଆମର କ୍ୟାଶ ଅନ୍ ଡେଲିଭରି ନାଇଁନ, ଫାଷ୍ଟ ଫୋନ ପେ କରବେ। ଓଡ଼ିଶା ଭିତରେ ଶିପିଂ ଲାଗବା 50 ଟଙ୍କା, ଓଡ଼ିଶା ବାହାରେ ଯିବା ବୋଲେ 100 ଟଙ୍କା ଲାଗବା ଶିପିଂ ଚାର୍ଜ। ଦେଖାମା ଆଜି ବିହାଘରିଆ 700 ଟଙ୍କାରୁ ଦେଖାମା। 700ରୁ? 700ରୁ। ଆମର ପାଖେ ତ 500ରୁ ଅଛେ ଷ୍ଟାର୍ଟିଂ। ଆଜି 700ରୁ ଦେଖାମା। ଦେଖୁନ୍, 700 ଟଙ୍କାରୁ ଆଜି ଷ୍ଟାର୍ଟ କରିଦେମା। ଆଉ ପୁରା 12 ହାତ, 10 ହାତ, 11 ହାତ ନାଇଁ ହୁଏ। ଇଟା ଆଞ୍ଚଲ ହେ। ଏ ସବୁ 12 ହାତ ରହେବା। ହଁ, ଫୁଲ ବଡି। ଇତାର ବଣ୍ଡଲ ବଣ୍ଡଲ କହବେ ବୋଲେ ବି ବଣ୍ଡଲ ବଣ୍ଡଲ ରଖା ହେଇଛେ। ହେଲା, ଇଟା 700 ଟଙ୍କା ପଡବା। 700 ଟଙ୍କାରେ ଏତାର କଲର ଅପସନ ମାନେ ବି କଲର ଅପସନ ବହୁତଟେ ମିଲିଯିବା। ଦେଖୁନ୍, ଏତାର କଲର ଅପସନ ମାନେ ବି ମିଲିଯିବା, ଫଟୋ ମାଗଲେ ମିଲିଯିବା। ମିଲିଯିବା। ଏଟା ଗୋଟେ 1100। 1100 ଟଙ୍କା। 1100 ଟଙ୍କା। ଏତାର ବି କଲର ଅପସନ ମାଗଲେ ମିଲିଯିବା, ହେଲା। କଲର ଅପସନ ମାନେ ଏଟା ମିଲିଯିବା। ଏଟା ଗୋଟେ ଦେଖୁନ୍, 1200 ଟଙ୍କା। ଏଟା ଗୋଟେ ଆସିଗଲା 1200 ଟଙ୍କାରେ। 1200। ଦେଖୁନ୍। କଲର ଅପସନ ମାଗଲେ ମିଲିଯିବା ଏତାର ବି। ଏ ସବୁଥିରେ କଲର ଅପସନ ମାନେ ଆସିବା। ଏଟା ଗୋଟେ 1200 ଟଙ୍କା। ଧଡ଼ି ସପ୍ଟା ଡିଜାଇନ। ଧଡ଼ି ସପ୍ଟା। ଦେଖୁନ୍, ଏଟା ସାଇନିଂ ଅଛି ଦେଖୁନ୍। ଏଟା 1200 ଟଙ୍କା ପଡବା। 1200 ଟଙ୍କାରେ ଏଥିରେ ବ୍ଲାଉଜ ପିସ୍ ମାନେ ଆସେ, ଯେ ଏକ୍ସଟ୍ରା ବ୍ଲାଉଜ ପିସ୍ କହିଲେ ଏତାର 10-10ଟା କଲର ଆସବା। ଏତାର ଆମେ ବଣ୍ଡଲର ଫଟୋ ପଠେଇଦେମୁ। ଯେ ଟିକେ ଚିକ୍ ଚିହ୍ନା ଦେଇକରି ଇଏ କରବା ବୋଲେ ଆମେ ତାର ଫୁଲ ଫଟୋ ପଠେଇଦେମୁ। ବ୍ଲାଉଜ ପିସ୍ ବାଲା? ବ୍ଲାଉଜ ପିସ୍ ଅଛେ। 1300 ଟଙ୍କା ପଡବା। 1300 ଟଙ୍କାରେ ଦେଖୁନ୍। ଏଟା ଆଞ୍ଚଲ ଦେଖୁନ୍। ବ୍ଲାଉଜ ପିସ୍ ବି ଅଛେ। 1300 ଟଙ୍କା ପଡବା ଏଟା। 1300 ଟଙ୍କାରେ ଆପଣମାନଙ୍କୁ ଏଟା ମିଲି ଯାଉଛି। ଏତାର ବି ବଣ୍ଡଲ ଅଛେ। ଫଟୋ ମାଗବେ, ଫଟୋ ଦେଇଦେମା। ହଁ। ହେଲା। ତାର ବାଦ ନେକ୍ସଟ କଲେକ୍ସନ। କସନ। ଏଟା ଆସିଗଲା ପତାଙ୍ଗୀ। ହଁ। ଏଟା ପତାଙ୍ଗୀ କସନ। ଆଉ ଏତାର ପ୍ରାଇସ୍ ଟା ଏତାର କାଣା ରହୁଛେ? 1300 ଟଙ୍କା। ଏଟା ବି ସେମ୍ 1300 ଟଙ୍କାରେ। ତାପରେ ଗୁଟେ ଏଇଟା ଆସବା। ତାର ବାଦ ଏଟା ଗୁଟେ ଆସି ଯାଉଛି ଦେଖୁନ୍। ଏଟା 1600 ଟଙ୍କା ପଡବା। 1600 ଟଙ୍କାରେ। ହଁ, ଏତାର ବି ବଣ୍ଡଲ ମାଗବେ, ଫଟୋ ଦେଇଦେମା। 1600। ଏତାର ବି କଲର ଅପସନ ମାନେ ମିଲିଯିବା। ହଁ, ମିଲିଯିବା। ଏଟା ହଉଛେ ଗଙ୍ଗା ଯମୁନା। ହ୍ୱାଇଟ ରେ ଅଛେ ଏଟା। ହ୍ୱାଇଟ କଲର ରେ ଗଙ୍ଗା ଯମୁନା। ହ୍ୱାଇଟ କଲର ରେ ଅଛେ। ଆଉ ଏତାର 2000 ଟଙ୍କା। ପ୍ରାଇସ୍ ଟା 2000 ଟଙ୍କାରେ ଏଇଟା ଆସି ଯାଉଛି। ଏତାର ମଠା ବି ଆସବା, ବଢିଆ ବଢିଆ କଲର ଆସବା ଏତାର। ମଠା କଲର ବି ଆସି ଯାଉଛି, ସେମ୍ 2000 ଟଙ୍କାରେ। 2000 ଟଙ୍କା ପଡବା। ଏଟା ୟେଲୋ କଲର ରେ। ହଁ। ସେମ୍ 2000 ଟଙ୍କାରେ। ଆସବା। ତାପରେ ଏଟା ଧଡ଼ି ସପ୍ଟା ଆସବା। ଏଟା ଧଡ଼ି ସପ୍ଟା ଡିଜାଇନ। ଏଟା ବି 2000 ଆସବା। ଏଟା ବି 2000 ଟଙ୍କାରେ ଆସି ଯାଉଛି। ତାପରେ ଏଟା ଥାନ ପ୍ୟାଟର୍ନ ଆସବା। ଏଟା ଥାନ ପ୍ୟାଟର୍ନ। ହଁ, ଥାନ ପ୍ୟାଟର୍ନ ଆସବା। ଏତାର କଲର ମାନେ ବି ବଣ୍ଡଲ ବଣ୍ଡଲ ଆସିଯିବା। ଏଟା ପ୍ରାଇସ୍ କାଣା ରହବା? 2200 ଟଙ୍କା ରହବା। ଯେନ୍ଟା ନେଲେ 2200 ଟଙ୍କାରେ। 2200। ଏଇଟା ଦେଖୁନ୍। ଏଟା ଗୋଟେ ବି ସେମ୍ 2200 ଟଙ୍କାରେ। 2300। ଏଟା 2300। 2300 ଟଙ୍କା। ବକ୍ସ କମ୍ପ୍ୟୁଟର ଡିଜାଇନ ରହବା। Computer design. 2300 ରହବା। ଆଉ ଗୋଟେ ଭେରାଇଟି ଆଜି ଦେଖାମା। ଆଜି ଦେଖମା, ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ରେ ଅଛେ। ଏଇଟା? ହଁ। ବ୍ଲାଉଜ ପିସ୍ ୱାର୍କ ରେ। ଦେଖୁନ୍। ଏଟା ତ ଇତାର ଗୋଟେ ପ୍ଲେନ୍ ଆସୁଥିଲା ନା? ହଁ, ପ୍ଲେନ୍ ବି ଅଛେ ମୋର ପାଖେ। ପ୍ଲେନ୍ ଟା ବି। ଆଉ ଏଟା ବ୍ଲାଉଜ ପିସ୍ ୱାର୍କ। ୱାର୍କ ଅଛେ। ହଁ। ଆଉ ଇତାର ରେଟ୍ ପଡବା ମାତ୍ର 2000 ଟଙ୍କା। 2000 ଟଙ୍କାରେ। ହଁ। ଆଉ ତଲେ ଏଇଟା ଡବଲ ବର୍ଡର ବି ଡବଲ ବର୍ଡର, ଏଟା ବଣ୍ଡଲ କଲର ପୁରା ଚାର୍ଟ ଅଛେ, ଯିଏ ଯେନ୍ଟା ମାଗି ପାରବା, ନେଇ ପାରବା। ହେଲା। ଏଟା 2000 ଟଙ୍କାରେ ଆପଣମାନଙ୍କୁ 2000 ଟଙ୍କା ରହବା ଏଟା। ମିଲି ଯାଉଛି ଦେଖୁନ୍। ଏଟାର କଲର ଅପସନ ମାନେ ବି ଆସିଯିବା। ଆସିଯିବା। ଆଉ ଏଇଟା ଗୋଟେ ଦେଖୁନ୍, ସେ ଯେନ୍ କହୁଥିଲେ ଏଇଟା। ମାର୍କେଟରେ ରେଟ୍ ଦେଖୁଥିବେ, ତାର ରେଟ୍ କେତେ କେତେ ଅଛେ ଯେ। ଆମନେ ଖାଲି 1500। ଏଟା 1500? 1500 ଟଙ୍କା ରହବା। ଦେଖୁନ୍, 1500 ଟଙ୍କାରେ। ହଁ। ଏଇଟା ଗୋଟେ ମାର୍କେଟ ରେଟ୍ ଦେଖୁଥିବେ, ଆମର ରେଟ୍ ଦେଖୁନ୍। 1500 ଟଙ୍କା ରହବା। ଯେନ୍ଟା ନେଲେ ଏଟା 1500 ଟଙ୍କାରେ ଦେଖୁନ୍। ବସ୍, ଆଜି ଇନେ ଏତ୍କି ଦେଖମା, ବାକି ସବୁ ସେନେ ଦେଖମା। ଇନେ ଦେଖୁନ୍, କଟନ ଶାଢୀ, ପାଟ ପୁଟା ସବୁ କିଛି ଅଛି। ତାର ବାଦ ଏବେ ଦେଖୁନ୍। ଏଇଟା ଗୋଟେ ଶାଢୀ ଅଛି, ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏଇଟା ବହୁତ ଚାଲିছে ନା? ବହୁତ ଟ୍ରେଣ୍ଡିଂ ରେ ଚାଲିছে। ଏଇଟା ଆଞ୍ଚଲ। ଏଇଟା ଆଞ୍ଚଲ। ବ୍ଲାଉଜ ପିସ୍ ବି ଅଛି। ବ୍ଲାଉଜ ପିସ୍ ବି ଅଛି ଶାଢୀରେ। ଆଉ ତାର ପ୍ରାଇସ୍ କାଣା ରହୁଛେ? ଆଉ ତାର ପ୍ରାଇସ୍ ଟା ମାତ୍ର 2200 ଟଙ୍କା ରହବା। 2200 ଟଙ୍କାରେ? 2200 ଟଙ୍କା ରହବା। ଆମର ହାତ ବୁନା ଶାଢୀ ଦେଖମା ଇହାଦେ। ହାତ ବୁନା ଶାଢ଼ୀ, ଯେନ୍ଟା ପୁରା ପିଓର। ପିଓର ହାତ ବୁନା ଶାଢ଼ୀ। ଦେଖ। ଏତାର ପ୍ରାଇସଟା? ଇତାର ପ୍ରାଇସଟା ରହବା 2800 ଟଙ୍କା। 2800 ଟଙ୍କାରେ ଆସି 2800 ଟଙ୍କା ରହବା। Next collection. ଏଟା ସବୁ ବିନା ବ୍ଲାଉଜ ପିସ୍ ବାଲା ନା? ବିନା ବ୍ଲାଉଜ ପିସ୍। ଏଥି ଯିଏ ବ୍ଲାଉଜ ପିସ୍ ମାଗବା, ଯଦି ଆମର ପାଖେ ଥିବା, 100 ଟଙ୍କା ଏକ୍ସଟ୍ରା ପଡ଼ବା, ତ ଦେଇଦେମା। ମ୍ୟାଚିଂଟା ମିଳିଯିବା। ମ୍ୟାଚିଂ ମିଳିଯିବା। ଆଞ୍ଚଲ, ଏଟା ହାଫ ହାଫରେ ଆସି ଯାଉଛି। ଏଟାର ପ୍ରାଇସଟା? ଏଟା ବି 2800 ଟଙ୍କା ପଡ଼ବା। 2800 ଟଙ୍କା। ତାର ବାଦ ଏଟା ଗୋଟେ ଦେଖୁନ୍, ପିଙ୍କ ଆଉ ଗ୍ରୀନ କଲର କମ୍ବିନେସନ ଅଛେ। ଆଉ ଆଞ୍ଚଲଟା ଏଟା ହଉଛି ଫୁଲ ବଡି। 2900 ଟଙ୍କା ରହବା। 2900 ଟଙ୍କା। 2900 ଟଙ୍କା। ନେକ୍ସଟ କଲେକ୍ସନ, ରେଡ କଲର ଆଉ light colour combination, half ହାଫରେ ଆସି ଯାଇଛି। ଏଟା ଆଞ୍ଚଲ। ଏଟା ଫୁଲ ବଡି। ଏଟା ପ୍ରାଇସଟା? 2800। 2800 ଟଙ୍କାରେ ଆସି ଯାଉଛେ। ପେପର ବର୍ଡରରେ କେତେ ସାଇନିଂ ଅଛେ ଦେଖୁନ୍। ଦେଖୁନ୍, ଇ ଟାଇପରେ ଆପଣମାନେ ବର୍ଡର ବାଲା ଦେଖିଥିବେ, ଏଟା ଥାନରେ ଆସି ଯାଇଛେ, ଦେଖୁନ୍। କେତେ ଲାଗୁଛେ। ଏଟାର ରେଟ୍ ରହବା 3000 ଟଙ୍କା ମାତ୍ର। 3000 ଟଙ୍କାରେ? 3000 ଟଙ୍କାରେ, ବିନା ବ୍ଲାଉଜ ପିସ୍ ଭାଇ। 3000 ଟଙ୍କା ରହବା। ଏଟା ଗୋଟେ ଆସିଲା, ତାର ବାଦ ଦେଉଲି ଡିଜାଇନ ଉପରେ ଅଛି। ଦେଉଲି ଡିଜାଇନ। 2900। 2900 ଟଙ୍କା। 2900 ଟଙ୍କା। ଏଇଟା ହଉଛି ଦେଖୁନ୍ ଫୁଲ ବଡିଟା, ସ୍ୱସ୍ତିକ ଡିଜାଇନର ଆଞ୍ଚଲ ଏଥିରେ ଆସି ଯାଏସି। ଏଟାର କଲର ଅପସନ ମାନେ ଆସିଯିବା, ଦୁଇ ତିନିଟା କଲର ଦେଖେଇଦେମା। ଇ ସେମ୍ ଡିଜାଇନର କଲର ଅପସନରେ ଏଇଟା ଆସି ଯାଉଛି। ସେମ୍ 2900। ସେମ୍ 2900। ଏଇଟା ଗୋଟେ ପିଙ୍କ କଲର। Pink colour. ଦେଖୁନ୍, ରେଡ୍, ଅରେଞ୍ଜ, ଏଇଟା ଆସିଗଲା ପିଙ୍କ କଲର, ତିନିଟା କଲର ଆସି ଯାଉଛି। 2900 ଟଙ୍କା ରହବା। ଏଇଟା ଗୋଟେ 3D ପ୍ୟାଟର୍ନରେ ଆସି ଯାଇଛି। ଦେଖୁନ୍। ଆଉ ଇତାର ଆମେ ଆଞ୍ଚଲଟା ଦେଖିଦେମା, ଦେଖୁନ୍। ଏଇଟା ହଉଛି ଫୁଲ ବଡି। ଫୁଲ ବଡି। ଆଉ ଇତାର ବି 2900 ଟଙ୍କା ରହବା। ଏଇଟା ବି ସେମ୍ 2900 ଟଙ୍କାରେ। ଟଙ୍କା ରହବା। ଦେଖୁନ୍, 2900 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ଗୋଟେ ବି ଆସି ଯାଉଛି 2900। 2900 ଟଙ୍କା ରହବା। ଆଞ୍ଚଲ, ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍। 2900। 2900 ଟଙ୍କାରେ ଏଇଟା ଆପଣମାନଙ୍କୁ ମିଳିଯିବା। ଯେନ୍ ବହୁତ ଚଲସି ଏଇଟା। ଏଇଟା? ହଁ, ଏଇଟା ବହୁତ ଚଲସି। ମୟୂର ଡିଜାଇନ ଉପରେ ଅଛି। ଏଇଟା 3000 ଟଙ୍କା ପଡ଼ବା। 3000 ଟଙ୍କାରେ। ଏଟାର କଲର ଅପସନ ଟିକେ ଦେଖିଦେମା। ଏଇଟା ଥିଲା ମେହେନ୍ଦି କଲରରେ, ଏଇଟା ଆସିଗଲା ୟେଲୋ କଲରରେ, ମଷ୍ଟର୍ଡ ୟେଲୋରେ ଅଛି ଦେଖୁନ୍। ଆଉ ଗୋଟେ ଦେଖିଦେମା ପିଙ୍କ କଲରରେ। ଏଟାର କଲର ଅପସନ ସବୁ ସେମ୍ ଡିଜାଇନ, କେତେ ସାରା କଲର ଅପସନ ଆସି ଯାଉଛେ। 3000 ଟଙ୍କା ରହବା। ଯେନ୍ଟା ନେଲେ ବି ଏଇଟା 3000। ଯେନ୍ଟା ନେଲେ 3000 ଟଙ୍କା ରହବା। ଏଇଟା ଗୋଟେ ଆସିଗଲା। ଏଇଟା 3000 ଟଙ୍କା। ଏଇଟା ବି 3000। 3000। ଏଇ ସେମ୍ ପ୍ୟାଟର୍ନ ଉପରେ ଅଛି। ସେମ୍ ପ୍ୟାଟର୍ନ ଅଛି। ଡିଜାଇନ ଅଲଗା ଅଛି। ସାଇନିଂ ବି ଅଛି ଦେଖୁନ୍। ଆଉ ଗୋଟେ ଏଇଟା ଥିଲା ଦେଖୁନ୍, ପ୍ୟାରଟ ଗ୍ରୀନ, ଏଇଟା ରାମା ଗ୍ରୀନ। ଏଇଟା ତିନିଟା କଲର ଅଛି। ଏଇଟା ଗୋଟେ ଆସିଗଲା। ଏଇଟା 3100 ରହବା। 3100 ଟଙ୍କାରେ। ହଁ, ଏଇ ଦୁଇଟା 3000 ରହବା, ଏଇଟା 3100 ଟଙ୍କା ରହବା। ହେଲା। ଏବେ ଆସିଗଲା ଦେଖୁନ୍ ଷ୍ଟାର ସପ୍ଟା। ହଁ। କେତେ କମ୍ ରେଞ୍ଜରେ ଷ୍ଟାର ସପ୍ଟା ଦେଖୁନ୍। 3000 ଟଙ୍କା। 3000 ଟଙ୍କାରେ। ଏଇଟା ଗୋଟେ, ତାର ବାଦ ଦେଖୁନ୍ 3D pattern ଉପରେ। ଏଇଟା ପ୍ରାଇସ୍ 3000। ଏଇଟା ବି 3000 ଟଙ୍କାରେ ଆସିଯିବା। ନେକ୍ସଟ କଲେକ୍ସନ, ଏଇଟା ଗୋଟେ ମେହେନ୍ଦି କଲର, ଦେଖୁନ୍ ତିନିଟା କଲର ଅଛି। 3000। 3000 ଟଙ୍କାରେ। ଯାହାକେ ଯେନ୍ଟା ଭଲ ଅଛି ଟିକେ ଜଲଦି ଜଲଦି ଖାଲି ବୁକିଂ କରୁନ୍। ଏଇଟା ଗୋଟେ ପଙ୍ଖା ଡିଜାଇନ ଉପରେ ଆସିଗଲା ଦେଖୁନ୍। ପ୍ରାଇସଟା 3000 ଟଙ୍କା। ସେମ୍ 3000 ଟଙ୍କାରେ। 3000 ଟଙ୍କା। ଏଇଟା ଗୋଟେ, ତାର ବାଦ yellow colour, coffee colour combination, 3100 ଟଙ୍କାରେ। 3100। ଏଇଟା ଗୋଟେ ସିମେଣ୍ଟ କଲର ଆଉ କଫି କଲରରେ। ହଁ। ଏଇଟା ପ୍ରାଇସ୍? ଏଟାର ପ୍ରାଇସଟା 3300। 3300 ଟଙ୍କାରେ ଆସି ଯାଉଛେ। ଦେଖିଦେମା। ଆଜି ତ ବହୁତ ସାରା କଲେକ୍ସନ ଆସିଛେ। ଏଇଟା 3200 ଟଙ୍କାରେ। ସବୁ କମ୍ କମ୍ ପ୍ରାଇସ୍ ଉପରେ ଦେଖୁନ୍। ବହୁତ ସୁନ୍ଦର ସୁନ୍ଦର ଡିଜାଇନ। ଏଟାର ପ୍ରାଇସଟା? ଏଟାର ପ୍ରାଇସଟା ରହବା 3200। 3200 ଟଙ୍କା। ହଁ। ଏଇଟା ଗୋଟେ ଆସିଗଲା, ତାର ବାଦ ଏଇଟା 3200। ଟେରାକୋଟା ପରଭା ଡିଜାଇନ, ଏଇଟା ବି 3200। 3200। ଏଇଟା ପ୍ଲେନ୍ ଉପରେ ଅଛି। ପ୍ଲେନ୍ ଉପରେ ଧଡ଼ି ବାଲା ଅଛି। ଏଇଟା ବି ଅଛେ 3300 ଟଙ୍କା। 3300 ଟଙ୍କାରେ। 3300 ଟଙ୍କା। ଯୁଡ଼େ କଲର ଅପସନ ଅଛି। ଗୋଟେ ପିଙ୍କ ଆଉ ଗୋଟେ ମେହେନ୍ଦି। ହଁ। 3300 ଟଙ୍କାରେ। 3300 ଟଙ୍କା। ଏଇଟା ଯେନ୍ଟା ଆମେ ରେଟ୍ କହୁଛୁଁ, ପୁରା ଫାଇନାଲ ରେଟ୍, ଫିକ୍ସ ରେଟ୍ ହେ। ଇନୁ ନାଇଁ କଟେ। ହଁ। ଅନଲାଇନ ରେଟ୍ ନାଇଁ କଟେ। ଘରକେ ଯିଏ ଆସବେ, କମ୍ ବେଶୀ ହେଇଯିବା। ଏଇଟା ଗୋଟେ ଆସିଗଲା ଦେଖୁନ୍, 3D pattern ଉପରେ। ଏଇଟା ଆଞ୍ଚଲ। ଆଞ୍ଚଲ, ଆଉ ଏଇଟା ଗୋଟେ ବହୁତ ରେସ୍ ଚଲସି। ହଁ। ଆଉ ଏଟାର ପ୍ରାଇସଟା କାଣା ରହୁଛେ? ଏଟାର ପ୍ରାଇସଟା 3200 ଟଙ୍କା ହେବା, 3200। 3200 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ବି 3D ପ୍ୟାଟର୍ନରେ ଦେଖୁନ୍, ହେଇ ସେମ୍ ପ୍ୟାଟର୍ନରେ କଲର ଅପସନରେ ଆସି ଯାଉଛେ। ଏଟାର ପ୍ରାଇସଟା? ଏଇଟା 3100 ରହେବା। 3100 ଟଙ୍କାରେ। ଏଇଟା ଗୋଟେ ତାର ବାଦ ଆସିଗଲା ଦେଖୁନ୍, ଏଇଟା ଗୋଟେ ନୂଆ କଲର କମ୍ବିନେସନ ଦେଖୁନ୍। 3200 ଟଙ୍କା ରହେବା। 3200 ଟଙ୍କାରେ। ଆଉ ଏବେ ତ ବିହାଘରରେ ଏଇଟା ମାନେ ବହୁତ ଚାଲସି ନା? ଏଇଟା ଗୋଟେ ଦେଖୁନ୍। ଏଇଟା ହଉଛି ଦେଖୁନ୍। 3100। 3100 ଟଙ୍କାରେ ଏଇଟା ସବୁ ନେଇପାରିବେ ଆପଣମାନେ ବିହାଘର ବଡୁ ଘର ଲାଗି। ଯାହାକେ ଦରକାର ଖାଲି ଜଲଦି ଜଲଦି ଟିକେ ବୁକିଂ କରବେ। ଏଇଟା ମାନେ ତ ବହୁତ ଜଲଦି ଷ୍ଟକ୍ ଆଉଟ୍ ହେଇଯାଏସି। 2900 ଟଙ୍କାରେ ଅଛେ ଲାଇଟ୍ କଲର। ଏଇଟା 2900 ଟଙ୍କାରେ। 2900 ଟଙ୍କାରେ ଲାଇଟ୍ କଲର, କେନ୍ତି ଲାଗୁଛେ କଲର? ଲାଇଟ୍ କଲର ଉପରେ 2900 ଟଙ୍କାରେ। ଏଇଟା ଗୋଟେ ଦେଖୁନ୍। ଏଇଟା ଆସିଗଲା ଦେଖୁନ୍, ଏଇଟା ହାଫ ସପ୍ଟା ଡିଜାଇନରେ ଅଛେ। ଏଟାର ପ୍ରାଇସଟା? ଏଟାର ପ୍ରାଇସଟା ରହବା 3300 ଟଙ୍କା। 3300 ଟଙ୍କାରେ। ଉପରେ କେତେଟା କଲେକ୍ସନ ଦେଖୁନ୍। ଏଟା ରାମା ଗ୍ରୀନ ବ୍ଲୁ କଲର କମ୍ବିନେସନ ଅଛି ନା, ଏଚ୍ ଡିଜାଇନ ଅଛି ଦେଖୁନ୍ ବଡିରେ। କେନ୍ତା ଲାଗୁଛେ କଲର କମ୍ବିନେସନ ଦେଖୁନ୍। ଏଟା ଆଁଚଲ, ଆଉ ଏଟା ହଉଛି ଫୁଲ ବଡିଟା। ଆଉ ଏଟାର ପ୍ରାଇସଟା? ଏଟାର ପ୍ରାଇସଟା ରହବା 3800 ଟଙ୍କା। 3800 ଟଙ୍କାରେ। 800 ଟଙ୍କା। ଆଉ ପୁରା ଫାଇନ୍ ସୂତା, 120, 120। ଏଇଟା? ହଁ, ପୁରା 120, 120 କପଡ଼ା। ଏଟା ଗୋଟେ ତାର ବାଦ ଏଟା ବି ହେଇ ଟାଇପରେ ଅଛି ଦେଖୁନ୍, ହେଇ ସେମ୍ ଡିଜାଇନରେ କଲର ଅପସନ। ହଁ, କଲର ଅପସନ ଅଛି। ହେଇ ଗୋଟେ ରେଟ୍, ସେମ୍ ରେଟ୍ ଅଛି। ସେମ୍ ରେଟ୍ ରହୁଛି। ସେମ୍ ରେଟ୍‌ରେ ଅଛି। ଏଟା ଗୋଟେ 3700। 3700, ମାଛ ଡିଜାଇନ। ହଁ, ଏ ସବୁଥି ବ୍ଲାଉଜ ପିସ୍ ଆସବା। ଆଉ 120, 120 ସୂତା। ମାଛ କାତି ଡିଜାଇନ ଟାଇପରେ ଅଛି। 3700। ଏଟା 3700 ଟଙ୍କା। 3700 ଟଙ୍କା ଖାଲି ମାତ୍ର। 3700 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ଗୋଟେ ତାର ବାଦ ଆସିଗଲା। ଏଟା ରାଉଣ୍ଡ ଟେରାକୋଟା ଅଛି। ଆଉ ଏଟାର ପ୍ରାଇସଟା? ଏଟାର ପ୍ରାଇସଟା ରହବା 3700 ଟଙ୍କା। 3700 ଟଙ୍କା। ତାର ବାଦ ଏଇଟା ଗୋଟେ ଦେଖୁନ୍, କଫିରେ ରେଡ୍ ଅଛି ନା? ହଁ, 3800। 3800। ସବୁଥି ବ୍ଲାଉଜ ପିସ୍ ଆସବା, ଶାଢ଼ୀ। ଏଇଟା ଆସିଗଲା ଟେରାକୋଟା ଡିଜାଇନ। ଟେରାକୋଟା, ବିଲେଇ ବୋଲଛେ, ଟେରାକୋଟାରେ ଆସବା। ଏଟା ୱାର୍କ ବାଲା ହେ। ଓ, ଏଇଟା ବ୍ଲାଉଜ ପିସ୍ ଫୁଲ ୱାର୍କ ଆସି ୱାର୍କ ଆସବା। ଏଟା ଆଁଚଲ ହେ ଦେଖୁନ୍। ଏଇଟା ଆଁଚଲଟା। ଆଉ ଏଇ ଟାଇପରେ ବିଲେଇ ଥାନ ବି ଆସି। ବିଲେଇ ଥାନ ବି ଆସି। ଆଉ ତାର ପ୍ରାଇସଟା? 4200 ଟଙ୍କା ରହବା। 4200 ଟଙ୍କା। 4200 ଟଙ୍କା। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ବକ୍ସ ପ୍ୟାଟର୍ନ ଉପରେ ଟେରାକୋଟା ଡିଜାଇନ। 3700। 3700 ଟଙ୍କାରେ ଏଇଟା ଆସି ଯାଉଛେ। କଲର। ଏଇଟା ଗୋଟେ ମଲ୍ଟି କଲରରେ। ମଲ୍ଟି କଲରରେ। ମଲ୍ଟି କଲରରେ ଉପରେ ତଲେ ସପ୍ଟା ଡିଜାଇନ ଦେଇଛେ ଥାନ ଶାଢ଼ୀ। 3700 ଟଙ୍କା। 3700 ଟଙ୍କାରେ। ଇତାର ଯିଏ କହେବେ ଫୁଲ ଫଟୋ ପୁରା ଆଁଚଲ ସହିତ ଦେଇଦେମା, ହେଲା? ଏଇଟା ଲାଇଟ୍ ଗ୍ରୀନ କଲର, କେତେ ସୁନ୍ଦର ଲାଗୁଛେ ଦେଖୁନ୍। କଲର କମ୍ବିନେସନ ତ ମସ୍ତ ଅଛି ପୁରା ଏଇ ଶାଢ଼ୀର। ଏଇଟା ହଉଛି ଫୁଲ ବଡିଟା, ଆଉ ଏଇଟା ହଉଛି, ଦେଖୁନ୍ ତାର ଆଁଚଲ ବି ହେଇ ସେମ୍ ଡିଜାଇନ ରହୁଛେ। ଏଇଟା 4200 ଟଙ୍କା ରହବା। 4200 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ତାର ବାଦ ଦେଖୁନ୍। ଏଇଟା ଗୋଟେ ଆସିଗଲା ତାର ବାଦ। ଏଇଟା ବି ଥାନ ଶାଢ଼ୀ। ଥାନ ଶାଢ଼ୀ। ଆଉ ଏଇଟା ଆଁଚଲଟା ଦେଖୁନ୍, ଆଁଚଲ। ଏଇଟା ବଡିରେ କେତେଟା ଡିଜାଇନ କଲର ଅଛି ଦେଖୁନ୍। ହଁ, 5500 ଟଙ୍କା ରହବା। 5500 ଟଙ୍କାରେ ଆପଣମାନଙ୍କୁ ଏଇଟା ମିଲି ଯାଉଛି। ମିଲିଯିବା। ତାପରେ ଟିକେ ଦେଖମା ଧଡ଼ି ବାଲା। ଏବେ ବର୍ଡର ବାଲା ଉପରେ ଦେଖିଦେମା। ଏବେ ବର୍ଡର ବାଲା ଟିକେ ଦେଖମା। 3D pattern ଉପରେ। 3D pattern, ମାତ୍ର 4200। 4200 ଟଙ୍କାରେ। ହଁ। ଦେଖୁନ୍। ଏତାର ସାତ ଆଠଟା କଲର ଅଛେ। ଆମକୁ କହେବେ, ଫଟୋ ଦେଇଦେମା। ଆପଣମାନେ ଯଦି ବାହାରୁ ନେବେ ତ ଏଇଟା 4500, ହଁ, 4500, 4600, କିଏ 4500 ବିକୁଛେ, କିଏ 4700 ବିକୁଛେ। ସବୁ ବ୍ଲାଉଜ ଆସବା। ଦେଖୁନ୍, ବ୍ଲାଉଜ ପିସ୍ ଆସି ଯାଉଛେ, ଇନୁ କେତେ କମ୍ ପ୍ରାଇସରେ ମିଲୁଛେ ଦେଖୁନ୍। କଲର ଅପସନ ଦେଖୁନ୍। ଏଟା ସବୁ କଲର ଅପସନ। 4200 ଟଙ୍କା ରହବା ଆମର। ଯେନ୍ଟା ନେଲେ 4200 ଟଙ୍କା। ଯେନ୍ଟା ନେଲେ 4200 ଆମର ପାଖେ। ଦେଖୁନ୍, ମାର୍କେଟ ଅପେକ୍ଷା ବହୁତ କମ୍ ପ୍ରାଇସରେ ଆପଣମାନେ ଇନୁ ପାଇପାରିବେ ଶାଢ଼ୀ ମାନେ। ଏଇଟା ବି 4200 ଟଙ୍କା। 4200। ତାପରେ ଏଇଟା ପରଭା ଡିଜାଇନ ଟାଇପର। ଏଇଟା ଆସିଗଲା ପରଭା ଡିଜାଇନ ପ୍ଲସ୍ ଏଇଟା ଷ୍ଟାର ଡିଜାଇନ ଅଛି। Star design. ଏଇଟା ଆଁଚଲ। ଏଇଟା ଫୁଲ ବଡି। ବ୍ଲାଉଜ ପିସ୍ ଅଛେ। ଏଥିରେ ବ୍ଲାଉଜ ପିସ୍ ବ୍ଲାଉଜ ପିସ୍ ଅଛେ। ଆଉ ତାର ପ୍ରାଇସଟା? ଏଇଟା ପ୍ରାଇସଟା 3900 ଟଙ୍କା ରହବା। 3900 ଟଙ୍କାରେ ଆସି ଯାଉଛି। ଏଟାର ଯୋଡ଼େ କଲର ଅପସନ ଆସବା। ଏଟା କଲର ଅପସନରେ ଆସି ଯାଉଛି ଦେଖୁନ୍। ଏଇଟା ଥିଲା ପିଙ୍କ କଲରରେ, ଏଇଟା ମେହେନ୍ଦି କଲରରେ ଆସି ଯାଉଛି, ଦୁଇଟା କଲର ଅପସନରେ। ତାପରେ ଦେଖମା, ଏଇଟା ଦେଖୁନ୍ ଲାଇଟ୍ କଲର। ଲାଇଟ୍ କଲରରେ ଆସିଯିବା ଦେଖୁନ୍, ଲାଇଟ୍ କଲରରେ ରେଡ୍‌ର କମ୍ବିନେସନ ଅଛେ। ଆଉ ଏତାର ଆଁଚଲଟା ଟିକେ ଦେଖିଦେମା, ଆଁଚଲ ବି ବଡ଼ ପୁରା ରହୁଛେ ନା। ଆଉ ଏଇଟା ହଉଛି ଫୁଲ ବଡି। ଏଇଟା 3800 ଟଙ୍କା ମାତ୍ର। 3800 ଟଙ୍କା। 3800 ଟଙ୍କା। 3800 ଟଙ୍କାରେ ଆପଣମାନେ ଏଇଟା ପାଇପାରିବେ। ରେଟ୍ ଟିକେ ଦେଖୁନ୍, ଶୁନୁନ୍ ଭଲସେ କେତେ କୁହା ହଉଛେ। ମେନସନ ବି ରେଟ୍ ପ୍ରାୟ କରା ହେସି। ଦେଖୁନ୍ ଟିକେ ଭଲସେ ରେଟ୍। ଆଉ ସବୁବେଲେ ରେଟ୍ କେତେ, ରେଟ୍ କେତେ ପଚରାସନ୍। ତାର ବାଦ ଏଇଟା ଗୋଟେ ଦେଖୁନ୍। ଇ ଶାଢ଼ୀଟା ବି ବହୁତ ଲୋକ୍ ଘିନସନ୍ ନା। ପୁରା ସାଇନିଂ କଲର। ଏଇଟା ହଉଛି ଆଁଚଲଟା, ଏଇଟା ହଉଛି ଫୁଲ ବଡି। ଇତାର ପ୍ରାଇସଟା? 4000 ଟଙ୍କା ରହବା। 4000 ଟଙ୍କାରେ ଆସି ଯାଉଛେ। ଯୋଡ଼େ ତିନିଟା କଲର ଆସିଯିବା। ହେଲା। Next collection. ଏଇଟା ବ୍ଲାଉଜ ପିସ୍ ବାଲା। ଏଇଟା ଲେମନ ୟେଲୋରେ। Lemon yellow. ବ୍ଲୁର କମ୍ବିନେସନ ଅଛେ। 3900। 3900 ଟଙ୍କାରେ। ହଁ। ଏଇଟା ଗୁଟେ ଆସିଗଲା ବ୍ଲୁ କଲରରେ ଦେଖୁନ୍, ବ୍ଲୁରେ ଲାଇଟ୍ କଲର ଅଛେ ଆଉ ତାଜମହଲ ଡିଜାଇନ ତଲେ ଅଛେ। ଏଇଟା ବି ବ୍ଲାଉଜ ପିସ୍ ବାଲା। ଇଟା ପ୍ରାଇସଟା? 3600 ଟଙ୍କା। 3600 ଟଙ୍କାରେ। ଏଇଟା ଗୁଟେ ତାର ବାଦ ଦେଖୁନ୍। 3800। 3800 ଟଙ୍କା। ବ୍ଲାଉଜ ବାଲା ଏଇଟା। ଏଇଟା ହଉଛେ ଫୁଲ ବଡିଟା ରାଉଣ୍ଡ ଟେରାକୋଟା ଅଛେ। ଏଇଟା ଗୁଟେ ଆସିଗଲା ତାର ବାଦ ଡବଲ ବର୍ଡରରେ। ଡବଲ ବର୍ଡର ବ୍ଲାଉଜ ପିସ୍ ବାଲା। ବ୍ଲାଉଜ ପିସ୍ ବାଲା ଡବଲ ବର୍ଡର। ଆଞ୍ଚଲଟା, ଏଇଟା ହଉଛେ ଫୁଲ ବଡିଟା ଦେଖୁନ୍। 4200। 4200 ଟଙ୍କାରେ। ଗୋଟେ ବିନା ବ୍ଲାଉଜ ବାଲା ଅଛି। ଏଇଟା ବିନା ବ୍ଲାଉଜ ପିସ୍। ବିନା ବ୍ଲାଉଜ ପିସ୍। ସପ୍ଟା ଅଛି ତ, ହେଥିର୍ ଲାଗି ବ୍ଲାଉଜ ପିସ୍ ନାଇଁ ନ। ହଁ। ଏଟା ଆଞ୍ଚଲ, ଏଟା ଫୁଲ ବଡି। ଏଇଟା କେତେ ଅଛି? ଏଇଟା ପଡବା 3700 ଟଙ୍କା। 3700 ଟଙ୍କା। 700 ଟଙ୍କା। କୋଣାର୍କ ପ୍ୟାଟର୍ନ ସବୁବେଲେ ଆମର ଟ୍ରେଣ୍ଡିଂରେ ଚାଲସି। ଏଇଟା? ହଁ। ଆଉ ଏଇଟା ଆଞ୍ଚଲଟା ଟିକେ ଦେଖିଦେମା। ଆଞ୍ଚଲ ଦେଖୁନ୍ ଏଟା। ଏଇଟା ହଉଛି ଆଞ୍ଚଲ। ଆଉ ଫୁଲ ବ୍ଲାଉଜ ପିସ୍ ବି ଅଛି। ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସଟା? ଏଟାର ପ୍ରାଇସଟା ରହବା 4600। 4600 ଟଙ୍କାରେ। ଆମକସି ଡିଜାଇନ, 5300 ଟଙ୍କା। 5300 ଟଙ୍କାରେ ଏଇଟା ଆସି ଯାଉଛି। ଏବେ ଦେଖିଦେମା ମିଲନ ଉପରେ କେତେଟା କଲେକ୍ସନ। ଏଇଟା ଅଛି ସିଙ୍ଗଲ ବର୍ଡର। ଏଇଥିରେ ବ୍ଲାଉଜ ପିସ୍ ଆସୁଛେ? ନା ଆସେ। ଏଥିରେ ନାଇଁ ଆସବା। ଏଟାର ପ୍ରାଇସଟା କେତେ ଅଛି? 5000 ଟଙ୍କା। 5000 ଟଙ୍କାରେ। ଏଇଟା ଦେଖୁନ୍। ଏଇଟା ଗୋଟେ ବି ଆସିଲା ସପ୍ଟା ଡିଜାଇନ ଉପରେ। ଏଇଟା ବି ବ୍ଲାଉଜ ପିସ୍ ନାଇଁ ଆସେ? ଏଇଟା ବି ବ୍ଲାଉଜ ପିସ୍ ନା ଆସେ, ଏଇଟା ବି 5000 ଟଙ୍କା ପଡବା। ଏଇଟା ବି 5000 ଟଙ୍କାରେ ଆସି ଯାଉଛି। ତାର ବାଦ ଦେଖୁନ୍, ଏଇଟା ଗୋଟେ ବି ମିଲନ ଡିଜାଇନ ବକ୍ସ ପ୍ୟାଟର୍ନ। ଆଉ ଏଇଟା ମିଲନ ଡିଜାଇନ, ଏଥି ବି ବ୍ଲାଉଜ ପିସ୍ ନା ଆସେ। ଏଇଟା 6300 ଟଙ୍କା ପଡବା। 6300 ଟଙ୍କାରେ। ହଁ। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ବି ଆସିଗଲା। ଏଇଟା ବି ବ୍ଲାଉଜ ପିସ୍ ନା ଆସେ। 5500। 5500 ଟଙ୍କାରେ। ଏଟାର ଯୋଡ଼େ କଲର ଅପସନ ଅଛି। ଏଇଟା ଗୋଟେ ଗ୍ରୀନ ଅଛି ଆଉ ଗୋଟେ ବ୍ଲୁ କଲରରେ ଆସି ଯାଉଛି। ସେମ୍ 5500। ହଁ, ବ୍ଲାଉଜ ପିସ୍। ଏଟାର ପ୍ରାଇସଟା? 5000 ଟଙ୍କା। 5000 ଟଙ୍କାରେ ଆସି ଯାଉଛି। ତାର ବାଦ ତାପରେ ଏଠି ନର୍ତକୀ ବାଲା ହେବ। ନର୍ତକୀ ପ୍ୟାଟର୍ନ ଉପରେ ଏଇଟା ପେରେ ପେରେ ଡିଜାଇନରେ। ଆଉ ଏଟାର ପ୍ରାଇସଟା? ପେରେ ପେରେ ଆସବା ଏଇଟା 5.5। 5.5। ଏଟାର ଯୋଡ଼େ କଲର ଅପସନ ଅଛି। ହେଇ 5.5ରେ ରହବା। ସେମ୍ 5500। 5.5। ବ୍ଲାଉଜ ପିସ୍ ବି ଆସବା। ବ୍ଲାଉଜ ପିସ୍ ବି ଆସି ଯାଉଛି, ସେମ୍ 5500 ଟଙ୍କାରେ ମିଳିଯିବା। 5500 ରହବା। ଏଟା ଗୋଟେ ଷ୍ଟାଣ୍ଡାର୍ଡ ବର୍ଡରରେ ନୂଆ ଆସିଛେ ଦେଖୁନ୍। ଏଇଟା ଗୋଟେ ଷ୍ଟାଣ୍ଡାର୍ଡ ବର୍ଡରରେ ଆସି ଷ୍ଟାଣ୍ଡାର୍ଡ ବର୍ଡରରେ। ଆଉ ତାର ଆଞ୍ଚଲଟା ଟିକେ ଦେଖିଦେମା, ଦେଖୁନ୍। ଆଞ୍ଚଲ ବି ବଡ଼ ରହୁଛେ। ପୁରା ବଡ଼ ଆଞ୍ଚଲ। ଆଉ ମିଲନ ଦେଖୁନ୍। ଆଉ ଏଇଟା ହଉଛି ଫୁଲ ବଡି। ଆଉ ତାର ପ୍ରାଇସଟା? ଏଟାର ବ୍ଲାଉଜଟା ବି ବ୍ଲାଉଜ ପିସ୍ ଆସିଛି। ଆସୁଛି। ଏଟାର ରେଟଟା ରହବା 6.5। 6500 ଟଙ୍କାରେ। 6500 ରହବା। ତାର ବାଦ ଏଇଟା ଗୋଟେ ସପ୍ଟା ଡିଜାଇନ ଉପରେ ଆସିଲା। ଏଇଟା ବଡିରେ ବି ସପ୍ଟା, ବର୍ଡରରେ ବି ସପ୍ଟା। ହଁ। ଆଉ ଏଟାର ପ୍ରାଇସଟା? 5000 ଟଙ୍କା ରହବା। 5000 ଟଙ୍କାରେ ଏଇଟା ଆସି ଯାଉଛି। ବିଚିତ୍ରାପୁରୀ ଦେଖୁନ୍। ବିଚିତ୍ରାପୁରୀ, ଯେନ୍ଟା କି ସବୁବେଲେ ତ ଟ୍ରେଣ୍ଡ କରୁଥିସି ଏଟା। ହଁ। ଆଉ ଟ୍ରେଡିଶନାଲ କଲେକ୍ସନଟେ। 6000 ଟଙ୍କା ରହବା। ଆଉ ବିଚିତ୍ରାପୁରୀର କଲର ଅପସନ ବି ଆସି ଯାଉଛେ। ହଁ। ଏଇଟା ଦେଖୁନ୍, ଏଇଟା ଆସିଗଲା ରେଡ୍ ବ୍ଲାକ୍, ଏଇଟା red light colour combination, same 6000। Same 6000 ଟଙ୍କା। ଯେନ୍ଟା ନେଲେ ବି ଏଇଟା ସବୁ 6000 ଟଙ୍କା। ତିନିଟା କଲରରେ ଆସବା, ହେଲା? ଏଇଟା ଗୋଟେ ଦେଖୁନ୍। ତାର ବାଦ ପେରେ ପେରେ ଡିଜାଇନ। ପେରେ ପେରେ ଡିଜାଇନ। ଦେଖୁନ୍, ପେରେ ପେରେ ଆଉ ବର୍ଡରରେ ବି ତାର ସପ୍ଟା ଡିଜାଇନ ଅଛି ନା? ବୁଝିପାରୁଛନ୍ତି? ଏଇଟା ହଉଛି ଆଞ୍ଚଲ, ଆଉ ଏଇଟା ହଉଛି ଫୁଲ ବଡିଟା। 6800। 6800 ଟଙ୍କାରେ ଏଇଟା ମିଳିଯିବା। ଏଇଟା ଗୋଟେ ଆସିଗଲା ବକ୍ସ ପ୍ୟାଟର୍ନ ଉପରେ ଦେଖୁନ୍। ବକ୍ସ ପ୍ୟାଟର୍ନ, ଏଇଟା ବି ବର୍ଡରରେ ବି ସପ୍ଟା ଅଛି ନା? ଏଟାର ପ୍ରାଇସଟା? 6800। ସେମ୍ 6800 ଟଙ୍କାରେ। ଅପସନ ବି ଏଟା ଗୋଟେ ଅଛି, ଆଉ ଗୋଟେ। ଆଉ ଗୋଟେ କଲର ଅପସନରେ ଆସିଅଛି। ସେମ୍ 6800। ସେମ୍ 6800। ତାର ବାଦ ଏଇଟା ଗୋଟେ ଆସିଗଲା ଦେଖୁନ୍, ବକ୍ସ ପ୍ୟାଟର୍ନ। 7000 ଟଙ୍କାରେ ରହବା। 7000 ଟଙ୍କାରେ ଏଇଟା ଆପଣମାନଙ୍କୁ ମିଳି ଯାଉଛି। ଏଇଟା ଗୋଟେ ଦେଖୁନ୍, ଏଇଟା ପଟି ଡିଜାଇନ ଟାଇପରେ ସପ୍ଟା ଅଛି ନା? ବ୍ଲାଉଜ ପିସ୍ ବି ଅଛି। ଏଥିରେ ବ୍ଲାଉଜ ପିସ୍ ବି ଆସିଯିବା। ହଁ। ଆଞ୍ଚଲ ଦେଖୁନ୍। ଏଇଟା ହଉଛି ଫୁଲ ବଡି। ଆଉ ତାର ପ୍ରାଇସଟା? ଏଟାର ପ୍ରାଇସଟା ରହବା 8000 ଟଙ୍କା। 8000 ଟଙ୍କାରେ ଏଇଟା ଆପଣମାନଙ୍କୁ ମିଳିଯିବା। କରବା ଚୌଥ ଶାଢ଼ୀ। କରବା ଚୌଥ ଶାଢ଼ୀ। ହଁ। ଆଉ ମିଲନ ଡିଜାଇନ ଆସିଯାଉଛି। ମିଲନ ଡିଜାଇନ। ଏଟାର ପ୍ରାଇସଟା? ଏଟାର ପ୍ରାଇସଟା ରହବା 7000 ଟଙ୍କା ଖାଲି। 7000 ଟଙ୍କାରେ। ଏଇଟା ଗୋଟେ ବି ମିଲନ ଡିଜାଇନରେ ଅଛି ନା? ମିଲନ ଡିଜାଇନରେ। ଟ୍ରେଣ୍ଡିଂରେ ଚାଲୁଛେ। ଏଇଟା ମାନେ? ହଁ। ଆଉ ଏଟାର ପ୍ରାଇସଟା? 7.5। 7500। ଏଟାର ଯୋଡ଼େ କଲର ଅପସନ ମିଳିଯିବା। ଏଇଟା ଗୋଟେ କଲର ଆସିଯାଉଛି, ଆଉ ଗୋଟେ କଲର ତାର ଆସିଯାଉଛି। ମିଳିଯିବା। ଏଇଟା ଗୋଟେ ଦେଖୁନ୍, ବ୍ଲାଉଜ ପିସ୍ ବାଲା ଏଇଟା। ସପ୍ଟା ଡିଜାଇନ। ସପ୍ଟା ଡିଜାଇନ, 6000 ଟଙ୍କା ରହବା। 6000 ଟଙ୍କାରେ ଏଇଟା ଆସିଯାଉଛି। ମିଲନ ମାନେ ବି ମିଲବା। ଏଟା ଗୁଟେ ମିଲନରେ ଆସି ଯାଉଛେ, ଦେଖୁନ୍। 6000 ଟଙ୍କା ରହବା ବିନା ବ୍ଲାଉଜ ପିସ୍। 6000 ଟଙ୍କାରେ। ବିନା ବ୍ଲାଉଜ ପିସ୍? 6000। ଏଟା ସବୁ ବିନା ବ୍ଲାଉଜ ପିସ୍ ବାଲା। ଦେଖୁନ୍, ମିଲନ ଡିଜାଇନ, ବିନା ବ୍ଲାଉଜ ପିସ୍, 6000। 6000 ଟଙ୍କାରେ। ଏଟା ଗୋଟେ ସାଇନିଂରେ ଆସବା। ଏଟା ଗୋଟେ ସାଇନିଂ କଲରରେ ଆସି ଯାଉଛେ। ଏଟା ଆଞ୍ଚଲ। ଆଉ ଏଟା ହଉଛେ ଏଥି ବ୍ଲାଉଜ ପିସ୍ ନା ଆସେ। ବ୍ଲାଉଜ ପିସ୍ ନାଇଁ ଆସେ। ଏଟାର ପ୍ରାଇସଟା? 6500। 6500 ଟଙ୍କା। ଏଟା ଆସିଗଲା ସିଙ୍ଗଲ ସପ୍ଟାରେ। ହଁ। ଆଉ ଏଟାର ପ୍ରାଇସ୍ କାଣା ରହବା? 7000 ଟଙ୍କା ମାତ୍ର। 7000 ଟଙ୍କାରେ। ସବୁ ଦୁଇ ଦୁଇ ପିସ୍ ଦେଖେଇଦେମା। ହଁ। ଟାଇପ୍ ହେଇଯିବା। ଏଟା ସବୁ କଲର ଅପସନ୍ ମାଗବେ, ଆମେ ଦେଇଦେମା। 7000 ଟଙ୍କା ରହବା। ଏଟା 7000 ଟଙ୍କାରେ ଆସି ଯାଉଛେ। ଏଟା ଗୋଟେ ଦେଖୁନ୍, 8000 ଟଙ୍କା ରହବା। ଏଟା 8000 ଟଙ୍କାରେ ଦେଖୁନ୍, ସପ୍ଟାର ବି ବହୁତ ବଢ଼ିଆ ବଢ଼ିଆ ଡିଜାଇନ ଆସିଛେ ଦେଖୁନ୍। ଯାହାକେ ଯେନ୍ଟା ଦରକାର ଟିକେ ଜଲଦି ଜଲଦି ବୁକିଂ ଖାଲି କରବେ। 8000 ଟଙ୍କା ରହବା। ସେମ୍ 8000 ଟଙ୍କାରେ। ସେମ୍ 8000 ଟଙ୍କା ରହବା। ବ୍ଲାଉଜ ପିସ୍ ୱାର୍କରେ ଅଛେ। ଏଟା ବ୍ଲାଉଜ ପିସ୍ ୱାର୍କରେ ଆସି ଯାଉଛେ। 6300 ଟଙ୍କା। 6300 ଟଙ୍କାରେ। ଦେଖୁନ୍, ୱାର୍କ ଅଛେ ଏଟା। ବ୍ଲାଉଜ ପିସ୍ ୱାର୍କ ଆସି ଯାଉଛେ। 6300 ଟଙ୍କାରେ। ଏଟା ଆସିଗଲା ଷ୍ଟାଣ୍ଡାର୍ଡ ବର୍ଡର ନବ ନବ କୋଠି। କେତେ ଟଙ୍କା? ଆଉ ଏଟା ଫୁଲ ବଡିରେ blue colour, red colour combination ଅଛି। 6500। 6500 ଟଙ୍କା। ଏଟା ଦେଖୁନ୍, କଲର ଅପସନ୍ ଆସବା। ଆଉ ସେମ୍ ସେମ୍ ଡିଜାଇନ ଉପରେ କଲର ଅପସନ୍ ବି ଆସି ଯାଉଛେ। 6500। ଏଟା ଗୋଟେ ଦେଖୁନ୍, 6000 ଟଙ୍କା ଖାଲି ରହବା। 6000 ଟଙ୍କା। ଖାଲି 6000। କୋଣାର୍କ ଡିଜାଇନ। ଏଟା ଗୋଟେ ଦେଖୁନ୍, କେନ୍ତି ଆସିଛି। ଓ, ଏଇଟା ଆଞ୍ଚଲରେ ବି ଏଇଟା କଟନ ଟିସୁ। Cotton tissue. ଆଉ ବ୍ଲାଉଜ ପିସ୍ ବି କଟନ ଟିସୁ। ପୁରା ନୂଆ ଆସିଛେ ଏଇଟା। ପୁରା ନୂଆ ଆସିଛେ। ଦେଖୁନ୍, ଇ କଲେକ୍ସନଟା ତ ଆପଣମାନେ କାହିଁ ବି ନାଇଁ ଦେଖିଥିବେ। ଆଉ ତାର ପ୍ରାଇସଟା କାଣା? 10,500 ରହବା। 10,500 ଟଙ୍କାରେ। ଏଟା ଗୋଟେ ଯେନ୍ଟା ଫଟୋ ଥମ୍ବନେଲରେ ଘିଚିଥିଲା ଆମେ। ଏଟା ଥମ୍ବନେଲର ଶାଢ଼ୀଟା ଦେଖୁନ୍, ଉପରା ତଲେ ଏଟା ଛୋଟ ଛୋଟ ଲାଇନ ସପ୍ଟା ଦେଇଛେ। ଏ ଦେଖୁନ୍ ଆଞ୍ଚଲ। ଏଟା ପୁରା ଜବରଦସ୍ତ କଲେକ୍ସନଟେ ଅଛି। ଗର୍ଜିୟସ୍ କଲେକ୍ସନ ମାନେ ଏଟା ବଡ଼ ବଡ଼ ଶାଢ଼ୀ ବି ଯିଏ ନେବେ ଆସବେ। ଆଉ ପ୍ରାଇସ୍ ବି ତ ବହୁତ ବଢ଼ିଆ ରହୁଛେ ଇନ। ଏଟା 10,000। 10,000 ଟଙ୍କାରେ ଏଇଟା ଆସି ଯାଉଛେ। ଏଟା ଗୋଟେ ତାର ବାଦ ଆସିଗଲା ମିଲନ ଡିଜାଇନ। ମିଲନ ଡିଜାଇନ। ଏଟାର ରେଟ୍ ମାନେ ଟିକେ ମେସେଜ କରବେ। ରେଟ୍ କୁହା ନାଇଁ ଯେ, ମେସେଜ କରବେ, କହିଦେମୁ ଏଟାର ରେଟ୍। ସ୍କ୍ରିନଶଟ ନେଇକରି ଫଟୋ ପଠେଇଦେଲେ ପ୍ରାଇସଟା ବତେଇ ଦେବେ। ବଡ଼ ବଡ଼ ଶାଢ଼ୀ ଆମର ଟିକେ ଦୁକାନ ମାନକୁ ଇଏ ହଉଛେ ତ, ହେଥିର୍ ଲାଗି ନାଇଁ ଇଏ କରବା, ବେପାରୀ ମାନେ ନେଇ ଯାଉଛନ୍। ହଁ। ତାର ଲାଗି ମେସେଜ କରବେ, କହିଦେମୁ ଏଟାର ରେଟ୍ ମାନେ। ଦେଖୁନ୍, ଏଟା ମିଲନ ଉପରେ କେତେଟା ନୂଆ ନୂଆ କଲେକ୍ସନ ଦେଖିଦେମା। ଏଟା ଷ୍ଟାର ଡିଜାଇନରେ ଆସିଗଲା। ଆଉ ଏଟା ସବୁଥି ବ୍ଲାଉଜ ପିସ୍ ଅଛେ। ସବୁଥିରେ ଆସି ଯାଉଛେ। ସବୁଥି ଅଛେ। ଦେଖୁନ୍, ଏଟା ଷ୍ଟାର ମିଲନରେ ଆସି ଯାଇଛେ। ଲେମନ ୟେଲୋ କଲର, ଏଟା ଗୋଟେ ଆସିଗଲା ଦେଖୁନ୍। ଏଟା ସେ ପେରେ ପେରେ ଟାଇପରେ ଅଛି ନା? ଏଟା ଗୋଟେ ବି ବହୁତ ସୁନ୍ଦର ଲାଗବା। ସବୁ ମିଲନର କଲେକ୍ସନ ମାନେ। ଯାହାକେ ପାର୍ଟି ୱେର ଲାଗି ଶାଢ଼ୀ ଦରକାର, ଦେଖୁନ୍ କେତେ ସୁନ୍ଦର ସୁନ୍ଦର ଡିଜାଇନର ଶାଢ଼ୀ ଆସିଛେ ଯେ। ଏକ ସେ ଏକ ଡିଜାଇନ ଅଛେ। ଏଟା ଗୋଟେ ପୁରା ୱାନ୍ସ ଥିମରେ ଅଛି। ପୁରା ୱାନ୍ସ ଥିମରେ ଅଛେ। କେନ୍ତି ଲାଗୁଛେ ଶାଢ଼ୀ। ଆଞ୍ଚଲଟା ଅଛି ଏଟା ସେ ଅରେଞ୍ଜ ଆଉ ରେଡର ମିକ୍ସ କଲରରେ। ରେଟ୍ ନାଇଁ, ମେସେଜ କରବେ। ଏଟା ମେସେଜ କରୁନ୍, ଜାନି ପାରବେ। ଏଟା ଗୋଟେ। ଏଟା ଗୋଟେ ତାର ବାଦ ଆସିଗଲା ଦେଖୁନ୍ ପେରେ ପେରେ ଡିଜାଇନରେ। ପେରେ ପେରେ ଡିଜାଇନ। ସବୁ ବଡ଼ ବଡ଼ ମିଲନ ଅଛେ। ଏଟା ହଉଛେ ଆଞ୍ଚଲଟା, ମାଛ ଗୋଡ଼, ମାଛ ଡିଜାଇନ ଅଛେ, ଆଉ ଏଟା ହଉଛେ ଫୁଲ ବଡିଟା ଦେଖୁନ୍। ଗୁଟେ ମିଲନ ଗୁଟେ ବାନ୍ଧ ଅଛେ। ତାର ବାଦ ଏଟା ଗୋଟେ ଆସିଗଲା ଷ୍ଟାର ମିଲନରେ। ଆଉ ତାର ଡିଜାଇନ ମାନେ ଦେଖୁନ୍, ସବୁ ୟୁନିକ୍ ଡିଜାଇନ। ୟୁନିକ୍, ସବୁଥି ବ୍ଲାଉଜ ପିସ୍ ଅଛି। ଏଟା ଗୋଟେ ସାତ ହାତୀ, ସାତଟା ହାତୀ। ସାତ ହାତୀ। ସାତ ହାତୀ। ଆଉ ଇତାର ଥାନ ବି ମିଲି ଯାସି ନା? ହଁ, ମିଲସି ଏଟା। ଏଟା ହଉଛେ ଆଞ୍ଚଲ, ଆଉ ଏଟା ଫୁଲ ବଡିଟା ଦେଖୁନ୍। ଆଉ ଏଟା ବି ଆପଣ କଲ୍ କି ମେସେଜ ଏଣ୍ଡ କର୍ମା ଶାଢ଼ୀ। ଆଉ ଇନୁ ଦେଖୁନ୍, ଆପଣ ମାନେ ଯଦି ଯେ ଲଙ୍ଗୁର ବାବା ବସ୍ତ୍ରାଳୟ ନିକେ ଭିଜିଟ କରୁଛନ୍, ତ ଇନୁ ବହୁତ ସୁନ୍ଦର ସୁନ୍ଦର ଡିଜାଇନର ଶାଢ଼ୀ ମାନେ ପୁରା ଏଫୋର୍ଡେବଲ ପ୍ରାଇସରେ ପାଇପାରବେ। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଆମ ଭିଡିଓକେ ଟିକେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀକେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍। ଜୟ।